ເຮັດຫຍັງເຖົ້າ? ໂອ້ຍ ຢ້ຽມບ້ານເພື່ອນ. ໂອ້ຍ ວ່າຊິໄປຫາໝູ່ທັງເບິດ. ໂອ້ຍ ລະໄປຢູ່ບໍ່ເຊົາເນາະ ເຈົ້ານີ້ກໍໄດ້. ເອົ້າ ດົນໆເນາະ ພໍ້ກັນເນາະ. ເອີ ໄປກໍໄປຖະແມ. ເອົ້າ ໄປຈັ່ງໃດ ບໍ່ທັນໄດ້ເງິນຢູ່. ເອົ້າ ມັນຍາກຫຍັງນຳເງິນໃນກະເປົາຂ້ອຍລະບັດທີນີ້. ຈັກໜ້ອຍນີ້. ໂອ້ຍ ໄປກໍໄປໂລດ ຢ່າມາຍາກນຳໃນກະເປົາຂ້ອຍ. ໂອ້ຍ ແມ່ນຢູ່ບໍ່ລະ? ມັນເປັນຫຍັງ? ເຂົາລະວ່າ ຊຸມມັນເມຍຂີ້ຫຼາຍໆ ຂອງນ້ອຍໆ ບໍ່ຕ້ອງມາອອກນຳໝູ່ເດີ ໃຫ້ກິນຟຣີ ເຂົາວ່າຈັ່ງຊີ້. ຂ້ອຍຊິຍອມໄດ້ຢູ່ບໍ່? ອ້າວ ໂທ້ ເອົາ ຂ້ອຍໄປດອກຊັ້ນນະ. ປະຕິໂທ ມາສົບປະໝາດກັນຄັກແທ້. ຢ່າຟ້າວໄປ. ຮະ? ຂຶ້ນມານີ້. ເອົ້າ ຂຶ້ນມານີ້ ຂຶ້ນມານັ່ງ ນັ່ງ. ຜູ້ໃດຊ່າງກ້າວ່າ ຜູ້ໃດວ່າ? ໂອ້ ເຂົາກໍເວົ້າກັນເບິດນັ້ນລະ. ວ່າຈັ່ງໃດອີກ ເວົ້າສູ່ຂ້ອຍຟັງດູ. ເຂົາກໍວ່າຊຸມຈັ່ງຊັ້ນ ເມຍກັບເຂົາກໍໄດ້ຜູ້ຮ້າຍແລ້ວ ທັງຂອງນ້ອຍ ຈັ່ງໃດກໍເຫຼືອໂຕນເຂົາແລ້ວ ບໍ່ຕ້ອງໃຫ້ເຂົາອອກນຳດອກ ເຂົາວ່າຈັ່ງຊີ້. ໂອ້ຍ ຈັ່ງໃດຈັ່ງມາວ່າຈັ່ງຊັ້ນ. ຫຼືຊິບໍ່ອອກນຳເຂົາບໍ່? ເອົາລະ ຍອມຮັບຄວາມຈິງເປັນຈັ່ງຊັ້ນບໍ່? ໂອ້ຍ ບໍ່ໄດ້ເດີ ຂ້ອຍຍອມບໍ່ໄດ້. ຄັນຊິມາເວົ້າເລື່ອງນີ້ ຂ້ອຍຍອມບໍ່ໄດ້ເຖົ້າ. ເຈົ້າຢ່າໄປຍອມແພ້ເຂົາ ເຈົ້າຢ່າໄປຍອມແພ້ເຂົາເດັດຂາດ. ໃສລະເງິນຂ້ອຍ? ຫຶ? ໜຶ່ງ ສອງ ສາມ ສີ່ ຫ້າ ເອົາໄປເລີຍ 500. ຢ່າໃຫ້ຜູ້ໃດມາສົບປະໝາດຂ້ອຍໄດ້. ຄັນເຂົາເວົ້າວ່າຈັ່ງໃດອີກ ມາເວົ້າສູ່ຂ້ອຍຟັງ. ເຈົ້າພໍບໍ່? ມີຢູ່ບໍ່? ເອົາໄປອີກກໍໄດ້. ນີ້ ໃຫ້ເຈົ້າເລີຍ ໜຶ່ງ ສອງ ສາມ ສີ່ ຫ້າ ເອົາ ເຖົ້າ ເອົາໄປ. ເຈົ້າຢ່າໃຫ້ຜູ້ໃດມາເວົ້າໃຫ້ຂ້ອຍໄດ້. ຂ້ອຍຍອມບໍ່ໄດ້ ຄັນສົມມຸດວ່າຂ້ອຍຂອງໜ້ອຍ. ໄປກັນເດີເຖົ້າ ຂ້ອຍກໍວ່າຢູ່ ເຈົ້າຈັ່ງໃດມັນຊິຍອມຊັ້ນດອກ. ໄປນະເຖົ້ານະ. ໄປ ແລ້ວເຈົ້າໄປເວົ້າບອກເຂົາໂລດ ເຈົ້າວ່າຂ້ອຍບໍ່ໄດ້ໜ້ອຍ ຂ້ອຍປານລ້ານມັນ. ນານມາແທ້ນໍ ຜົວນີ້ ໄປຫຼິ້ນນຳໝູ່ ປານນີ້ຮອດໄດ້ມາລາຍງານຂ່າວຢູ່ວ່າເຂົາຊິວ່າຈັ່ງໃດ. ຈ້າງຂ້ອຍກໍບໍ່ຍອມແພ້ ເປັນຈັ່ງໃດຊິມາວ່າໃຫ້ຂ້ອຍ ຊິມາສົບປະໝາດຂ້ອຍໄດ້ປານນັ້ນ. ຂ້ອຍລໍຟັງຂ່າວນຳຢູ່ ປານໃດຈັ່ງຊິມານໍ ລີດຜ້າກໍຈົນແລ້ວ ເລີຍນຳໄປຖາມຂ່າວຊະບໍ ຈັ່ງໃດ. ໄປກ່ອນນາ ໄປຖາມຂ່າວຈັກຄຳກ່ອນນາ.